ଏ ବା ଦେଖ। ହଁ, ଦେଖ, ଦେଖ, ହାତୀ ଦେଖ, ହାତୀ ଦେଖ, ହାତୀ ଦେଖ ଏଟା। ହଁ, ଦେଖ, ହଁ, ଦେଖ, ହଁ, ଦେଖ, ହଁ, ଦେଖ। ଏ କେତନେ କେତନେ ଅଛନ୍ ବୋ? ଏ ଫଟୋ, ଫଟୋ ଉଠା ରେ, ଫଟୋ ହେବା। ମୋବାଇଲ ନାଇଁ ନି। ଆକ୍ଚୁଆଲି ଟିକେ କ୍ଲିୟର ନାଇଁ ଆଉଥିବା। କାଣା କି ମୁଇଁ ବହୁତ ଦୂରେ ଅଛେଁ ଏଇଟା। ସେଥିଲାଗି ଟିକେ କ୍ଲିୟର ନାଇଁ ଆଇବା। ଦେଖ, ଉପରକେ କେନ୍ତା ଚଢୁଛନ୍ ଦେଖ। ଆମେ ଇହାଦେ ହାତୀ ଦେଖିକରି ଆଇଲୁନ ଏଇଟା। ଇହାଦେ ଚାଟ୍ ଖାଇମୁ। ଫ୍ରଣ୍ଟ ଦେଖେ। ହାଫ୍ ପ୍ଲେଟ୍ କେତେ, ଫୁଲ୍ ପ୍ଲେଟ୍ କେତେ? ମୋରଟା ଡାଇରେକ୍ଟ 30 ଆଉ। ହାଫ୍ଟା? ହାଫ୍ ଫୁଲ୍ ନାଇଁ, ଫିକ୍ସ ଅଛି 30। ଫିକ୍ସ 30 ହେ? ଫୁଲ୍ ପ୍ଲେଟ୍। ଫୁଲ୍ ପ୍ଲେଟ୍ ବୋଇଲେ କେତେ କେତେ ଲୋକ ଅଛନ୍ କି? ଚାବି ଧରଲ କି ରେ? ଗାଡ଼ି ଯାଇ ନାଇଁ ହୋ। ନା, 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 ନା। ନା। ବନାସେ ନାଇଁ। ବନା ସେଠ ଲୋକ, ତେର କେଁ ଅସୁବିଧା ଅଛି? ଏଟା ଧାନ ଧୁମ ଉତରି ଯିବି। ଧାନ ଭଲ ପଇସା ବି ଦମ କାଢି କରି ଆନଲେ। ଯିବୁ ଆନି ଯିବୁ ନା। ବସ୍ତା ଧାନ ଆନି ଯିବୁ, ଯାହା ଖାଇମୁ ଦେବୁ। ବୁଝିଲେ କି ନାଇଁ? ଧାନ ବସ୍ତା ଆନି ଯିବୁ। ଆଉ ଦେ ଖାଇବାକେ ଦେ, ଯାହା ଦେବୁ ଦେ। ପୁରା ଉଠା, ପୁରା ଧୁଇ ଯାଉ। ହଁ। ଉଠେଇ କି? ହଁ, ସେ ଦେଖମା। ସବୁ କଣ ଅଛି ବର? 5 କେଜି ଯାଏସି। ହେଟା କାଣା ଦେଲ ଆଜ୍ଞା ଏଟା? ସମୋସା? ଏଟା ସିଙ୍ଗଡ଼ା ଚାଟ୍। ସିଙ୍ଗଡ଼ା ଚାଟ୍। ଆମକୁ କହେବ ବୋଇଲେ ଜାନମୁ। କାଣା କାଣା ଦିଆ ହଉଛେ? ପଚରାବୁ ବୋଇଲେ କେନେ ବୋ? ଏଟା ସଭେ ଜାନିଛନ୍। ଇହାଦେ ଯିମା ଦେଖି। ହଁ। ଉତରି ଯିବି। ଯିମା କେଁ? ଯିମା, ଯିମା। ଯାଉ। ମିର୍ଚା ମିର୍ଚି ଖାଇସ ବୋଲି? ହଁ। ମିର୍ଚା ନାଇଁ ଖାଇଲେ ମଜା ଲାଗ୍ବା ଚାଟ୍ ଥି? ଦହି ଖାଇସ, ଦହି? ହେଟା ପଚରାସୁ ମୁଇଁ। ଏଣ୍ଡୋସଲଫାନ ଅଛି ବୋଲେ ଟିକେ ଦେନେ। ଗୁପଚୁପ ଖିଲାଅ ଦାଦା। ନା ବନସ। ଗୁପଚୁପ। ନା, ମସାଲା ରେଡି। ମସଲା ବନା। तीखा कम रखो। ନିଅ, ନିଅ, ନିଅ। 10 का 5 है ना? ଇହାଦେ ତ ଖାଉଛୁଁ ଯେ। ୟମ୍ମି ୟମ୍ମି ଚାଟ୍। ଖାବ ହେଲେ, ମୁଇଁ ଖାଇମି କି ମୁଇଁ ସୁଟିଂ କରମି? ସୁଟିଂ କର। ସୁଟିଂ କର। वाह, क्या टेस्ट है। ଏ ଫାଲ ଦେଖା। ବହୁତ ଦିନ ବଢ଼ିଆ ଚାଟ୍ ମିଲିଛେ। ପିପିଲି ଫେମସ୍ ଚାଟ୍। ହଁ, ବହୁତ ଟେଷ୍ଟି। ପୁରା ମୁହେଁ ପାଏନ୍ ପଲେଇ ଯାଉଛେ। ଓକେ, ହେଲା, ହେଲା, ରଖୁଁ। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେଉନ୍। ଆରୁ ଯେନ୍ମାନେ ବି ନୂଆ ଦେଖୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେଉନ୍। ଧନ୍ୟବାଦ।